ሰኑ ሚያም ሓይሳም ወሓይሳት መተንስየትና ሰላም ከዲብ ቀደም እግል ለሰዓት ላ ዱንያ ሙሉ ህሌና አኽባር ቀበት ዐድ ወኻርጅ እግል ቀድምክም ቱ ከዲብ ተፋሲሉ። መሽሩዕ ሂማላያ ካታራክት ለትሰማ ሐሽም ሐካይም ዕንታት ምን ዮም 10 ኖቨምበር እት እስብዳልየት ብርሃን ዓይኒ ዐመልየት ወደ ሀላ። እትሊ አስክ ለትመጽእ ጅምዐት ለለአተላለ በርናምጅ ዐመልየት መዋጥኒን ለትፈናተየ ዐዶታት ላቶም 17 ሰብ መቅደረት ዳወየት ዕንታት ምስል ኤርትርይን መሳኒቶም እንዳ ገብአው ወእብ ሕበር ሸቁ ህለው። ሜዲካል ዳይረክተር እስብዳልየት ብርሃን ዓይኒ ዶክተር ካሕሳይ ፍስሃጽዮን እግል ኤሪና እተ ለሀበየ ሐብሬ፣ ዐመልየት ቅርሐት ለትትሐዝዮም ብዝሓም ሐማይም ክምሰል ጸንሐዎም እንደ ዘክረ፣ ምስል ሐሽም መሽሩዕ ሂማላያ ካታራክት ብመትዓዋን ምን 10 ኖቨምበር እበ ወድዎ ለህለው አሽቃል ዝያድ 400 ነፈር ናጅሐት ዐመልያት ክምሰል ወደው አፍሀማ። ዶክተር ካሕሳይ እንደ አትለ፣ እለ ዐመልያት እሊ እለ ትመስል ብኤርትርይን ሰብ መቅደረት ገብእ ምንመ ጸንሐት፣ እት ቀበት ሳምን እግል ሐድ 1500 ነፈር ዐመልያት ዊደት፣ እት እስብዳልየት ብርሃን ዓይኒ ለጸንሐ ብዝሐ ሐማይም እት ረአስ አቅልሎቱ፣ እግል መትባዳል ተጃርብ ገበይ ለለአጠፍሕ ክምሰልቱ ሐበራ። ዐመልየት ለገብአት እሎም መዋጥኒን እብ እንክሮም፣ እበ ለትትሀየበቶም አው ለተሀየበቶም ክድመት ፈርሐቶም ሸርሐው። ቀደም እላ ዲብ ኔፓል፣ ጋና ወኢትዮጵያ ሕድ ለአትሸብህ ዐመልየት ክምሰል ወደው ለልትአመሮ ሐካይም መሽሩዕ ሂማላያ ካታራክት እት ኤርትርያ ለጸንሐዮም ሰኒ ናድፍ መዳላይ፣ እትለ እግል ሳምን ለጸንሖ ዲቡ ወቅት ለትትሐመድ ሽቅል እግል ሊደው ክምሰል ሰደዮም ሐበረው። ሜርሓይ ሽቅል ሐሽም መሽሩዕ ሂማላያ ካታራክት ዶክተር ሪታ ጉራን እንደ አትሌት፣ ፈርያት ናይላ ዲብ ኤርትርያ ወኔፓል ምስል ለተአሰሰ መአሰሳት አፍረዮት ዐደሳት ዕንታት ፍሬድ ሆሎስ እብ ዐውል ረኪስ እግል ልብጸሕ ወምኑ እንደ ሐልፈ ህዬኒ እትለ መንጠቀት እለ ዐዳገ እግል ልርከብ ልትሸቀ እቱ ክምሰል ሀለ ሸርሐት። ዲብ እቅሊም ቅብለት በሐር ቀያሕ ዲብ አርበዕ ሙዴርያት ዲበ ለትከወነየ 52 ኑቅጠት ለትፈረረው መሻርከት ፊራሮ ደረሰ እግል ዐማር ሽቁል ስርጉል ክምሰል ለአግደው እት ዮም 11 ኖቨምበር ዲብ መዲነት ባጽዕ እተ ለገብአ ጌማም ትሸርሐ። ዲብለ ሀይአት እዳረት እቅሊም፣ ውዛረት ሐርስ፣ ዓፍየት፣ ተዕሊም ክምሰልሁመ መሕበር ወጠን ሸባባት ወደረሰ ኤርትርያ ለሻረከው እቱ ጌማም፣ ለሰብ ኬዋት ሕፍዘት ማይ ወትርበት፣ ሸቲል ወከባካብ ዕጨይ፣ አስነዮት አሽረዓት እብ እመን ወጨበል፣ አስነዮት ጽርግያ ጨበል ክምሰልሁመ ሐጅዝ ወሸክፍ ውሒዝ ለከምክም ሽቁል ስርጉል ክምሰል ወደው ተአመረ። መስኡል ፊራሮ ደረሰ እግል ዐማር እተ አቅሊም መምህር ፍስሐጽዮን ተኪኤ እተ ለቀደመዩ ተቅሪር፣ ዲብለ ሰነት እለ ዲብ ሙዴርያት ግንዳዕ፣ አፍዐበት፣ ናቅፋ ወቅሮረ እበ ለትከደመ ፊራሮ ዝያድ 10,800 ሕፍረት እንደ ተሐፈረየ ዕጨይ ክምሰል ትሸተለ እተን፣ ዝያድ 50 ኪሎ ሜትር አሽረዓት ሐዲስ ክምሰል ትሸካ፣ 16 ኪሎ ሜትር ጽርግያ ክምሰል ሰና ሸርሐ። እትሊ ፊራሮ ዮም ዓመት ዝያድ 1100 ደረሳይ፣ 26 መስኡልየቶም ለረፍዖ እተ ክምሰልሁመ ምኤምረት ሐርስ ወሐካይም ክምሰል ሻረከው ለሐበረ መስኡል ፈርዕ ውዛረት ተዕሊም መምህር ረሺድ መሐመድ ህዬኒ፣ መራክዝ ሸትል ናይለ አቅሊም ሸትል ካፊ ሰበት አለበን፣ ዲብ ሙስተቅበል ሰኒ እግል ልትሐሰብ እቱ አትፋቀደ። ዲብ ውዛረት ተዕሊም መስኡል ፊራሮ ደረሰ እግል ዐማር አሰይድ ፍትዊ ወልደገርጊሽ እብ ጀህቱ፣ ለፊራሮ እት ረአስ ላተ ሕፍዘት ወዐማር ድዋር ለሀለ እሉ ዶር፣ ደረሰ እብ ፍክር ወፍዕል ለትበነ አፍካር ፋይሕ እግል ለሀለ እግሎም ክምሰል ሰደ እንደ ሐበራ፣ ምን ቀዳምካ እግል ልግበእ ለቡ መዳላይ ሰኒ ለሽቁል ዋቂ እግል ልግበእ ዶር ክምሰል ቡ ሐበረ። እት ደንጎበ ሙሽተርከት ለፊራሮ እግል ለአድምዕ ሰዴቱ ለቤለው አጀንዳት ዲቡ እንደ አፊሐው ናቀሸው። መሕበር ወጠን አዋልድ አንሳት ኤርትርያ ፈርዕ አቅሊም ዐንሰበ ምህነት አንሳት እግል ወቀሎት ወእብ እቅትሳድ ርሐን እግል ለቅደረ ሸቀ ክምሰል ሀለ ሐበረ። መስኡለት ለመሕበር አሰይደ አምነ ሐሰን እብ መናሰበት 40 ሰነት መትአሳስ መሕበር ምስል ኤሪና እተ ለወዴተ መቃበለት፣ መሕበር ወጠን አዋልድ አንሳት ኤርትርያ እትለ ሐልፈ ሄራሩ እት አምጽኦት ሕርየት ወአከዶት ሲያደት፣ አብድዮት ቅዌት፣ ሐሰኖት እቅትሳድ አንሳት፣ ዳፍዖት ምን ዴራይ ለመድ ዓዳት ባሊ፣ አከዶት ደሐን እም ወብዕድ ምህም ሰዋብት እግል ካፍሖት ክምሰል ሸቃ፣ መታክል ዐባይ እት ልትዓዴ እት ሙጅተማዕ ተቅይር እት አምጽኦት ከድመ ወክምሰል ትሰርገለ አመርደ። ሽባን ዌርሰት ታሪክ ወመትከብተት አማነት እግል ልግበእ ለገብእ ጅህድ ለተአትናይት ፍገሪት ክምሰል ትረከበት ምኑ ለሸርሐት አሰይደ አምነ፣ ምን ምግባይት ደረጀት ለዐል ለህለያ ደረሰ እግል ነዘሞት ልትሸቀ ክምሰል ሀላ፣ እብ መሕበር እንዳ ትከምከመ ሄት ዐማር ጀራዲን ሸቅያ ለህለያ፣ ፍገሪት ናይላ ምን ወክድ ዲብ ወክድ መጽእ ለሀላ ተቅይር ፈሀም ክምሰልቱ ሐበረት። መሕበር ወጠን አዋልድ አንሳት ኤርትርያ ፈርዕ አቅሊም ዐንሰበ እት አስማጥ ወአከረን ናይ ክያጠት ሲንጀር መራክዝ ተእሂል ክምሰል በን ወምን ወክድ እት ወክድ ተእሂል ለሀይባ ክምሰል ህለያ ልትአመር። እት እቅሊም ጋሽ በርካ እት ለትፈናተ መአሰሳት ሕኩመት በንበኑ ገብእ ለዐለ መነዕ ዴራይ ዓዳት እብ ዓመት እት አንሳት ወአግሩዝ ናይ ዐቅል ወገሮብ ምስክና ለወደ ወራታት ህዬ እብ ፍንቱይ እግል ክርዓት ለሀደፉ እብ ክምኩም ወራታት እግል ልግባእ ለትነሰአት መባደረት ሄራር እግል ጌመሞት እት ዮም 10 ኖቨምበር እት መዲነት ባርንቱ ገብአ። እትለ ለከስሶም አጅሂዘት ሕኩመት ወሙጅተማዕ ለሻረከው እቱ እጅትማዕ፣ ሙዲር ዓም ፈርዕ ከደማት እጅትማዕየት እቅሊም ጋሽ በርካ አሰይድ ፍራንኮ ኩባባ፣ ምንዓት እግል አንሳት ወአግሩዝ ሀድፍ ለወደ ዴራት ለገብአ ለመድ እብ እህትማም ልትሸቀቦ ክምሰል ጸንሐ ወተአትናይት ፍገሪት ክምሰል ትረከበት ምኑ አብርሃ። እብ ውዛረት ዐመል ወደማነት እጅትማዕየት ወዓፍየት ክምሰልሁመ መሕበር ወጠን አዋልድ አንሳት ኤርትርያ ገብእ ለዐለ ሕድ ለመስል ወራታት እብ ደረጀት ወጠን ምስል እግል ልትከምከሞ እብ አሳስ ለፈግረ ኤታን እት እቅሊም ጋሽ በርካ ለጅነት በአሰሶት ናይ ከርስ ቀዋኒን እብ ዊደት ገብእ ለሀላ ጅህድ እት አድመኖት ወፈዛዐት ለትሐመድ ዶር ወደ ክምሰል ሀላ ተሐበረ። መስኡል ፈርዕ ዓፍየት ዶክተር ሐየሎም ኪዳነ ክምሰልሁመ፣ አንፋር ለጅነት አድመኖት ሕቁቅ አንሳት ወአግሩዝ እብ ደረጀት ወጠን ለገብእ ወራታት እተ ለሀበው ሸርሕ፣ አስክ ደረጀት እዳራት ደዋይሕ ልጃን እንደ ተአሰሰ እብ ንዝምት ገበይ እግል ልትሸቀ ቱ። ለአንበተ ሽቁል እግል ለዐለ ፈሀም ዝያድ ለለዓበ አግቡይ ክምሰልቱ እንደ አሸረው፣ ኢቱን ለሀለ ሀደፉ እግል ልብጸሕ እዳራት ደዋይሕ ናየን ቀዋኒን እንደ አፍገረያ እግል ልሽቀያ አትፋቀደው። ሓክም እቅሊም ጋሽ በርካ አሰይድ አብርሃ ጋርዛ እብ እንክሩ፣ እብ አምር ልግባእ ወኢአምር እት አንሳት ወአግሩዝ ለገብእ ዴራይ ለመድ፣ እት እጅትማዕየት ወእቅትሳድ ሙጅተማዕ ዶር ጾር ክቡድ ሰበት ከሬ፣ እግል ልትሸነክ እዳረት እቅሊም ምን አውለውያታ እንደ ወዴት ክምሰል ትሸቀ እቱ አከዳ። ሙሽተርከት እብ እንክሮም ዴራይ ዓዳት እግል ክርዓት ለፈግረ ቀዋኒን ወአዋጃት እብ ዋጅብ እግል ፈዛዐት ገቢል እግል ልትወቀል እብ ትሉሉይ እግል ልትሸቄ እቱ ለልብል ወብዕድ አራእ ቀርባ። አደቀቦት ዕላቀት መዳርስ ዋልዴን ወደረሰ እት አከዶት በቃዐት ተዕሊም ዶር ውቁል ሰበት ቱ፣ እብ አውለውየት እግል ልትሸቄ እቡ ክምሰልቱ፣ መስኡል ፈርዕ ውዛረት ተዕሊም እት አቅሊም ግብለት በሐር ቀያሕ አሰይድ ሐጎስ አድሐነ ሸርሐ። ምስል ሙደራእ መዳርስ ወልጃን መዳርስ እት ሙዴርየት ዐሰብ እተ ለወደዩ እጅትማዕ፣ መራቀበት ወአትሳጅዖት ዋልዴን እት ነሻጣት ደረሰ ወተጠውር መአሰሳት ተዕሊም ለሀለ እግሉ ዶር ሐቆለ ሸርሐ፣ ትሉሉይ እጅትማዓት እብ ዊደት ለልትረአ ነዋቅስ እት ወቅቱ እግል ባልሖት እግል ልሽቀው አትፋቀደ። ምህነት አድረሶት እግል ሐዳይስ አግማም ብሕሩይ ሰዋልፍ ብንየት ቱ ለቤለ አሰይድ ሐጎስ፣ ሙደርሲን ናይ ዐደዮት አምር ወመስኡልየት ዛይደት እግል ልርፍዖ፣ ደረሰ እብ ኩሉ እትጃሃት ክምሰል ልትበነው እግል ልትሽቀው ተሐሰበ። ዲብ ሙዴርያት አስማጥ ወሐልሐል እግል ደረሰ ወስካን አህምየት ቃኑን ዲብ መንገፎ ሐያት ወደሐን ድዋር ለረከዘ ንቃሽ ገብአ። መስኡል ፖሊስ ሙዴርየት ሐልሐል ናይብ ተለንት ሓምድ እድሪስ፣ ዲብ ክልኢቱ ሙዴርያት ዲበ ለሀበዩ ሸርሕ፣ ዐገብ ጀራይም እብ ሸፋግ እግል ዳፍዖት፣ ጀሪመት ለአጅረው ህዬኒ ዲብ ቃኑን እግል ልቅረቦ ፖሊስ ትሩድ ሽቁል ለአገደ ክምሰል ሀለ እንደ ሐበረ፣ ዶር ፖሊስ፣ ሙጅተማዕ ወመሓክም ዲብ ባልሖት ቀድያት ዶር ዐቢ ክምሰል ቡ ሸርሐ። ዲብ ሐልፈ 10 ወርሕ ዲብ ሙዴርየት አስማጥ ወሐልሐል 18 ጀሪመት፣ 35 ዐገብ ወዎሮት ሓድስ መኪነት ክምሰል ትሰጀለ እንደ ሸርሐ፣ ጀሪመት ለወደው እብ መዓወነት ሸዐብ ዲብ ሐንቲ መራቀበት ቃኑን ክምሰል አተው ሐበረ። ሙሽተርከት እብ ጀሀቶም ዲብ ቃኑን ወንዛም ለረከዘ ተእሂል እግል ሸዐብ እብ ዓመት እግል ደረሰ ወሸባብ ህዬኒ እብ ፍንቲት ለቡት አህምየት ዋድሐት ክምሰልታ እንደ ሸርሐ አተላላይ እግል ለሀለ እግሉ ተሐሰበ። እላ ክርን ገቢል ኤርትርያ ታ። አኽባር ኻርጅ። እት ቅብለት ሱርያ ለህሌት ሓለት አምን አስክ ለአኬት ደረጀት ገይስ ክምሰል ህሌት ዒማታት አኽባር ሸርሐያ። እሊ ለትሸረሐት ዮም 11 ኖቨምበር ቅብላት ላታ ባካት ዕስኩር ለሀላ ጄሽ ሩስያ ወቱርክ ለአመመ ክምሰልቱ ለትሸረሐ ሰለስ ህጁም ቀናብል ሐቆላ ገብአቱ። እብለ ህጁም ምን ልውሕዶ ሐምስ ነፈር ክምሰል ቀተለው፣ አንፋር አምን ሱርያ ለልትረከቦቶም ዝያድ 30 ክምሰል ተሓከረው፣ እግለ ሓለት ምን ቅሩብ ለደሉ ጀሃት ወደሐው። ናይላ ህጁም መስኡልየት ለረፍዐት ጀሃት ምንመ ይህሌት፣ አተላላይ ናይላ እብ አክራድ ሚሊሻ ወዱ ለዐለው ህጁማት እግል ልግበእ ክምሰል ቀድር ልትዋገም። እት ዮም 10 ኖቨምበር እት ለባካት እበ ለገብአ ሕድ ለመስል ህጁም ምን ልውሕዶ ሰማን ነፈር ክምሰል ቀተለው ለአከደ ተቃሪር ትርክ፣ መትአታታይ ካርጅ ለሰበበዩ እግል ሰማን ሰነት ትሉሉይ ለሀላ ሐርብ አድሕድ ሱርያ ክምሰልቱ መሐልሊን ሸርሖም። እትሓድ ኤውሮጳ ቀደም ክልኤ ሰነት እት ቬንዙዌላ ለወደዩ መንዕ እግል ሐተ ሰነት አትራየመዩ። ለእትሓድ ሕኩመት ቬንዙዌላ እት ለዐድ ክልቀት ለህሌት ኢመስኩበት ሲያሰት እግል ትትሀውን ሸቀ ክምሰል ይህሌት እንደ ሸቀ ለመንዕ እግል ልትራየም ማል 11 ኖቨምበር ሳደቀቱ። እትሓድ ኤውሮጳ እት ቬንዙዌላ መትዛባይ ስላሕ ሰፈር ገለ መስኡሊን ክምሰሉመ እት ካርጅ ለህለው ማል ለጀምዖ መንዕ እት ሰነት 2017 ክምሰል ሐክመት እቶም ተቃሪር ለሐብሮ። ምናተ ለኸጥወት ሓለት ለዐድ ዝያድ እግል ትኬልመ ክምሰልቱ ልትአመር። ናይ ዐስከርየት ወሲያሰት ፈንጨጋር ቬንዙዌላ ምን ሐልፈት ሰነት ዝያድ ክምሰል ትኬለመ ተቃሪር ወድሖ። ሕኩመት ለዐድ ናይ ካርጅ መትአታታይ እግለ ሓለት ሰኒ ክምሰል ሳድ ሀላቱ ለአሸርሕ። ኢራን ሰንዖት ዩራንዩም እበ ለትወቀለት አተላልዩ ክምሰል ህሌት እድናይት መራቀበት ጣቀት ኒውክሌስ እት ዮም 11 ኖቨምበር እተ ለአፍገረት ሸርሐት አመረት። ለዐድ ቀደም እለ እግል ወራታት እብ ስቱር ትወድዩ ክምሰል ዐለት ለሸርሐት ለሙነዘመት፣ እትሊ ወክድ እሊ እብ ዋድሕ ወአዳሕ ጸዕደ ትወድዩ ክምሰል ህሌት አመረት። ድወል ኤውሮጳ እግል እት ሰነት 2015 ለትበጽሐት እትፋቅየት እግል አድመኖት ሸቅያ ክምሰል ይሀለያ ለተትዐግብ ኢራን፣ እት ክሩምቱ ክምሰል ጸንሐት ለሸርሐት አጠወሮት ዩራንዩም እብ ሐዲስ እግል ተትፋዝዑ ክምቱ ዲብ ተሐዝር ጸንሐት ተ። ምናተ ለደውለት ጠወሮት ዩራንዩም እግል አህዳፍ ሰላም ሌጠ ክምሰል ትትነፈዕ እቡ ተ ለትሸርሕ። እብ ውዳይ ኢራን ለትሻቀለ እትሓድ ኤውሮጳ ለቀደም አርበዕ ሰኖታት ለገብአ እትፋቅየት እት መደረት ለከረ ክምሰልቱ ሻርሐ ሀላ። አሚነት ጋራት ካርጅየት ናይለ እትሓድ ፌዴሪካ ሞገሪኒ፣ ድወል ኤውሮጳ እግል አድመኖት ለእትፋቅየት ሸቅየ ክምሰል ህለያ እንደ ዘክረት፣ ኢራን ንሻጣተ እግል ተአብጥር ተሐብር። ለእትፋቅየት ኢራን ንሻጣት ኒውክሌስ እግል ተአንቅስ ወእት ዲብ ረአሳ ክሩይ ለሀላ መነዕ ገለ ምኑ እግል ልትረፈዕ ምነ ለልብል ቀራራት ቱ። ከሐይሳም ወሐይሳት መተንስየትና አኽባር ዲብላ ታማም።